ܐܢ ܓܘ ܝܘܕܥܐ، إعلام، ܐܢ ܓܘ ܡܚܪܘܬܐ، شعر. ܓܘ ܕܐܢܝ ܡܢ ܕܐܢܝ ܬܪܝ ܓܓܠ̈ܐ ܒܘܫ ܒܚܙܝܐ ܕܓܢܟܝ؟ ܘܐܢܐ ܚܙܝܬܢ ܪܒܐ ܥܒܕܝ copy paste، ܝܥܢܝ خبر ܫܩܠܝ ܠܗ ܡܢ ܚܕ موقع ܐܘ ܚܕ وكالة، ܥܒܕܝ ܠܗ copy ܘܚܕ ܚܕ ܓܗܐ ܐܦ عنوان ܠܐ ܡܫܚܠܦܝ ܠܗ. ܚܕ ܚܕ ܓܗܐ ܐܦ عنوان ܠܐ ܡܫܚܠܦܝ ܠܗ. ܟܬܒܢ ܒܘܬ وطن، ܟܬܒܢ ܒܘܬ أم، ܒܘܬ أب، ܟܬܒܬܢ ܒܘܬ صديق، ܟܬܒܬܢ ܒܘܬ عاطفة. ܐܘ ܩܡ ܢܒܠ ܠܡܛܒܥܬܐ ܛܒܥ ܠܗ ܓܪܓ نقابة ܝܢ ܐܘ ܚܘܝܕܐ اتحاد معني ܗܘܝ ܝܗܒܠܗ ܦܣܣܐ، ܗܘܝ ܚܙܝ ܠܗ، فحيص ܠܗ. ܐܢܐ ܬܠܬܐ ܫܡܢ̈ܐ أكيد ܡܐܟ ܕܝܬ ܒܐܡܪܐ ܐܢܐ ܟܘܟܒ̈ܐ ܝܠܗ ܓܘ ܫܡܝܐ ܕܡܪܕܘܬܐ ܘܠܐ ܡܨܚ ܢܫܚ ܠܗ. ܘܝܥܢܝ ܐܢܐ من أمنيات ܕܝܝ، ܝܥܢܝ أتمنى إنه ܗܘܝ ܡܘܬܟܪܐ ܫܡܝܗܝ، مثلا ܚܕ مدرسة، ܫܡܐ ܕܚܕ ܡܢܝܗܝ، ܐܢ ܚܕ جادة، ܚܕ شارع. ܩܐ ܕܗܝ ܒܥܝܚ ܚܙܚ ܐܝܐ ܡܥܒܕܢܘܬܐ، ܐܘܐ تأثير، ܡܗܓܚ ܠܗ ܚܙܚ ܕܐܟܝ ܗܘܐ. ܐܢܐ ܒܣ ܒܥܝܢ ܝܗܒܢ رسالة ܩܐ ܢܩܒܐ بالذات، ܝܥܢܝ لأنه ܐܢܐ ܫܘܠܝ ܓܘ، ܝܥܢܝ خاص ܝܠܗ ܒܘܬ المرأة وحقوق المرأة، إنه دائما أحبك بكل اللغات، بشتى الأبجديات، بالعربي، بالأمازيغي، بالآشوري، بكل اللهجات والحسجات. نعم أحبك لأنك باختصار وطني.